ཨི་བོ་ཨ་ཀ་ཤ་ཝཱ་ཎི་ལེན་ཀ་ས་ཏང་ངེ་ཞ་རང་ངི་ཚེ་བརྟན་བཀྲ་ཤིས་ནེ་གནས་ཚུལ་སན་ན་མཛད། ལོག་ས་བའི་ལྡེམས་སྐོའི་ཁག་བཞི་པའི་ནང་ང་ཡུལ་ལི་རྒྱལ་ཁག་དགུ་དང་དབུས་གཞུང་མངའ་སྡེ་གཅིག་གི་ནང་ང་ཐོ་རེས་ལྡེམས་སྐོ་ཆ་ཅེས་ཨིན་ནོག། ལྡེམས་སྐོའི་སྐོར་རི་ཀ་མི་ཤན་ནི་ཐོ་རེས་སི་ལྡེམས་སྐོ་དང་འབྲེལ་ཏེ་གྲ་སྒྲིག་གུན་ཆ་ཚང་མཛད་དེ་ཡོད་དེ་ནོག། ལ་དྭགས་དབུས་གཞུང་མངའ་སྡེ་མཐོ་རིམ་ཡོན་ཏན་ལས་ཁག་གི་ཀ་མི་ཤི་ནར་སེཀ་རེ་ཊ་རི་པདྨ་དབང་མོས་རྡ་ར་སི་ག་བར་མེནཊ་ཌིག་རི་ཀོ་ལེཇ་ཅིག་གཟིགས་སྐོར་མཛད་དེ་ནོག། ཡང་དེ་རིང་འཛམ་གླིང་སྤྱིའི་ལྡ་ནི་ཀ་ཨ་མ་ལེ་གུན་ནི་ཞག་རྩི་ཅིག་དང་ནོག། ཡང་ནང་ཚང་སྤྱི་ཚོགས་དང་ཡུལ་ལི་ཡར་རྒྱས་སི་ཐོག་ག་ཨ་མ་ལེ་གུན་ནི་ཞབས་ཏོག་མཚུངས་མེད་ཞུ་བ་མཛད་མཁན་གུན་ལ་རྩི་བ་ཕུལ་ལིན་ཅིག་དང་ནོག། ཀ་ས་ཏ་གནས་ཚུལ་གུན་ཞིབ་གསལ་མཛད་དེ་སན་ན་མཛད། ལོག་ས་བའི་ལྡེམས་སྐོའི་ཁག་བཞི་པའི་ནང་ང་ཐོ་རེས་ལྡེམས་སྐོ་ཆ་ཅེས་ཨིན་ནོག། ཨི་ཁག་གི་ནང་ང་ཡུལ་ལི་རྒྱལ་ཁག་དགུ་དང་དབུས་གཞུང་མངའ་སྡེ་གཅིག་གི་ནང་ང་ལྡེམས་སྐོའི་ས་གནས་96གི་ཕི་ཡ་ལྡེམས་སྐོ་ཆ་ཅེས་ཨིན་ནོག། ཀ་ཏྲ་ཨན་དྷྲ་པར་དེཤ་སི་ཀོ་ནས་25། ཏེ་ལང་ག་ནའི་ཀོ་ནས་17། ཨུ་ཏར་པར་དེཤ་སི་13། མ་ཧཱ་རཱཤ་ཏྲའི་11། མ་དྷྱ་པར་དེཤ་དང་ནུབ་ཕྱོགས་བེང་གལ་ལི་ཀོ་ནས་བརྒྱད་བརྒྱད། བི་ཧར་རི་ཀོ་ནས་ལྔ། ཇར་ཁན་དང་ཨོ་ཌི་ཤའི་ཀོ་ནས་བཞི་བཞི་དང་ཇམ་མུ་ཁ་ཆུལ་ལི་ཀོ་ནས་གཅིག་གི་ཕི་ཡ་ཐོ་རེས་ལྡེམས་སྐོ་ཆ་ཅེས་ཨིན་ནོག། ལྡེམས་སྐོའི་སྐོར་རི་ཀ་མི་ཤན་ནི་ཕྱོགས་ནེ་ཐོ་རེས་སི་ལྡེམས་སྐོ་དང་འབྲེལ་ཏེ་སྲུང་སྐྱོབ་དང་གཞན་གྲ་སྒྲིག་གུན་ཆ་ཚང་མཛད་དེ་ཡོད་དེ་ནོག། ལོག་ས་བའི་ལྡེམས་སྐོའི་ལྷག་ལུས་སི་ཁག་གུན་ནི་ཕི་ཡང་སྲིད་བྱུས་སི་སྡེ་སོ་སོའི་འགོ་སྐྱོང་གུན་ནི་འོས་ཤོག་སལ་མཁན་མི་མང་གུན་རང་རང་ངི་སྡེ་ཕྱོགས་སྐྱོད་ལ་ཁྱོང་ཅེས་སི་བརྩོན་འགྲུས་ཆད་མེད་ལ་མཛད་ཅིག་དང་ནོག། བྷ་ར་ཏི་ཡ་ཇ་ན་ཏཱ་པར་ཊི་འགོ་སྐྱོང་རྒན་པ་དང་སྲིད་བློན་ན་རེན་དར་མོ་དིས་དེ་རིང་ནུབ་ཕྱོགས་བེང་གལ་ལི་ས་གནས་སོ་སོའི་ནང་ང་ལྡེམས་སྐོའི་ལས་འགུལ་ཧྲུལ་ལ་མཛད་དེ་ནོག། སྟིང་ནེ་སྐུ་ཞབས་མོ་དི་བི་ཧར་རི་ནང་ང་བི་ཇེ་པི་རེ་ལྟོས་པ་གུན་ནི་ཕྱོགས་སྐྱོད་ལ་ལྡེམས་སྐོའི་ལས་འགུལ་ཧྲུལ་ལིན་ཅིག་དང་ནོག། ཏེ་ན་ཙོགས་ལ་ཀོང་རེས་སི་འགོ་སྐྱོང་ར་ཧུལ་གཱན་དྷི་དང་ས་མ་ཇ་ཝ་དི་པར་ཊི་འགོ་སྐྱོང་ཨ་ཁི་ལེཤ་ཡ་དེ་བིས་དེ་རིང་བ་ར་བང་ཀི་ནང་ང་ཨིན་ཌི་ཡའི་མཐུན་འབྲེལ་ལི་སྡེ་རེ་ལྟོས་པ་གུན་ནི་ཕྱོགས་སྐྱོད་ལ་ལྡེམས་སྐོའི་ལས་འགུལ་ཧྲུལ་ལ་མཛད་དེ་ནོག། ལ་དྭགས་དབུས་གཞུང་མངའ་སྡེ་མཐོ་རིམ་ཡོན་ཏན་ལས་ཁག་གི་ཀ་མི་ཤི་ནར་སེཀ་རེ་ཊ་རི་པདྨ་དབང་མོས་རྡ་ར་སི་ག་བར་མེནཊ་ཌིག་རི་ཀོ་ལེཇ་ཞིག་གཟིགས་སྐོར་མཛད་དེ་ནོག། ཨི་ཏུས་ཀ་མི་ཤི་ནར་སེཀ་རེ་ཊ་རིས་རྡ་ར་སི་ཀོ་ལེཇ་ཀེམ་པས་པོ་གནས་ས་སོ་མའི་ཀ་སྤོ་ཅེས་སི་ནང་ང་ཀོ་ལེཇ་ཞིག་སློབ་སྤྱི་དང་དགེ་རྒན་གུན་ནི་འབད་བརྩོན་དྲག་པོ་མཛད་ཅེས་པོ་བསྟོད་ད་མཛད་དེ་ཅིག་སློབ་ཕྲུག་གུན་ལ་འབྲི་ཀློག་གི་ཡོན་ཏན་དང་ཉམ་པོ་ཉམ་པོ་རྩལ་ཡར་རྒྱས་སི་སློབ་སྦྱོང་སལ་ཅེས་ལ་བསླབ་བྱ་སལ་ལ་མཛད་དེ་ནོག། ཨི་ན་ཏུས་ལ་མཐོ་རིམ་ཡོན་ཏན་ལས་ཁག་གི་དྲུང་སྤྱི་གཞོན་པ་ཨིམ་ཏི་ཡཱས་ཀ་ཅོས་རྡ་ར་སི་ཀོ་ལེཇ་པོ་ཀེམ་པས་སོ་མའི་ནང་ང་སྤོ་ཅེས་སི་ནང་ང་ཀ་མི་ཤི་ནར་སེཀ་རེ་ཊ་རི་པདྨ་དབང་མོས་རོགས་ཆེན་མོ་མཛད་ཅེས་པོ་ཐུགས་རྗེ་ཆེ་ཞུ་ཅིག་དགེ་རྒན་དང་སློབ་ཕྲུག་གུན་ལ་བཀྲ་ཤིས་བདེ་ལེགས་ཞུ་མཛད་དེ་ནོག། གཟིགས་སྐོར་རི་རིང་ལ་ཀ་མི་ཤི་ནར་སེཀ་རེ་ཊ་རི་དང་ཉམ་པོ་མཐོ་རིམ་ཡོན་ཏན་ལས་ཁག་གི་དྲུང་སྤྱི་ཀོ་ལེཇ་ཨེ་ཕེ་ཡར་རི་ངེས་སྟོན་པ་བཀྲ་ཤིས་ཟླ་བ་དང་རྡ་ར་སི་ཨེས་ཌི་ཨེམ་བི་ཤལ་ཨ་ཏྲི་གུན་ནང་བཞུགས་ཏེ་པིན་ཞུ་རུག། དེ་རིང་ཡང་ན་བོད་ཟླ་4པའི་ཚེས་5ཞག་ག་ལ་དྭགས་ཆོས་རྗེ་སྐྱབས་རྗེ་རྟོགས་ལྡན་རིན་པོ་ཆེ་མཆོག་གི་དགོངས་རྫོགས་ཆེ་ལེན་ཅིག་དང་ནོག། ཞིང་གཤེགས་དམ་པ་སྐྱབས་རྗེ་རྟོགས་ལྡན་རིན་པོ་ཆེ་མཆོག་གི་དགོངས་རྫོགས་དང་འབྲེལ་ཏེ་དེ་རིང་ཁོང་ངི་གཟིམ་ཁང་ངི་ཀ་སྐྱབས་རྗེ་བ་ཀུ་ལ་རང་གྲོལ་ཉི་མ་རིན་པོ་ཆེ་མཆོག་གི་དབུ་བཞུགས་སི་ནང་ང་ཕྱང་བླ་མ་ཡུ་རུ་དང་ཤ་ཆུ་ཀུལ་དགོན་པའི་དགེ་འདུན་པ་གུན་ཚོགས་ས་མཛད་དེ་རིན་པོ་ཆེ་མཆོག་གི་ཡང་སྲིད་སྲིད་བྱུས་ལྷན་ཚོགས་དང་རཏྣ་ཤྲཱི་ཚོགས་པ་གུན་ནི་ཟུང་འབྲེལ་ལ་རྣམ་རྒྱལ་སྟོང་མཆོད་ཕུལ་ལ་མཛད་དེ་སྨོན་ལམ་རྒྱས་པ་ཚོགས་ས་མཛད་དེ་ནོག། ཨི་ཏུས་སྐྱབས་རྗེ་བ་ཀུ་ལ་རང་གྲོལ་ཉི་མ་རིན་པོ་ཆེ་མཆོག་གིས་སྐྱབས་རྗེ་རྟོགས་ལྡན་རིན་པོ་ཆེ་མཆོག་གི་སྐུ་ཚེ་མཛད་རྣམ་མི་སྐོར་ལ་གསུང་ང་མཛད། ཏེ་ནེ་སྐྱབས་རྗེ་རྟོགས་ལྡན་རིན་པོ་ཆེ་ཆུང་དུས་ན་ཏེ་ནེ་སྤྱི་ལོ་1959འི་སང་སྔན་ལ་ཏེ་ནེ་བོད་ལ་ཕེབས་ས་མཛད་དེ་ཏེ་ནེ་འབྲི་གུང་ཉི་མ་ལྕང་ར་ཏེ་ནེ་གཞུང་ཆེན་13མ་ཏེ་ནེ་ཐོས་བསམ་མཛད་དེ་ཏེ་ན་ཙོགས་ལ་ང་ཏང་མདོ་སྔགས་ཏེ་ནེ་ང་ཏང་གྲྭ་ཚང་ཟེར་ན་འབུར་རྡུང་དཀྲོལ་གསུམ་གར་ཐིག་དབྱངས་གསུམ་ཞུ་ཡ་ཙོགས་ཏེ་མན་པ་ཏེ་ནེ་མ་ན་སྐུ་ཡོན་ཐིག་མེད་ཁན་ཅིག་བསྣམས་ས་མཛད་དེ། ཏེ་ནེ་ཏེ་སྟིང་ནེ་བོད་ན་སྔན་མ་ང་ཏང་སྐྱབས་མགོན་ནི་སྐུ་ཚབ་ལ་ལ་དྭགས་ལ་ཏེ་ནེ་ཆོས་རྗེ་ཞུས་ཏེ་ལམ་བཅུག་ག་མཛད་ད་ཀྱག། སྐྱབས་རྗེ་རྟོགས་ལྡན་རིན་པོ་ཆེ་ལ་དྭགས་སི་འབྲི་གུང་བཀའ་བརྒྱུད་དི་དགོན་པ་ཚང་མས་ཏེ་ནེ་སྐྱབས་མགོན་ནི་སྐུ་ཚབ་ལ་ཏེ་ནེ་ཆོས་རྗེ་ཚུལ་ལ་ཕེབས་ས་མཛད་དེ་ན་ནིང་ད་ང་ཏང་སྤྱི་ལོ་2023ཚུགས་པ་ཏེ་ནེ་བཞུགས་ས་མཛད་དེ་ཡོད་པིན། ཏེ་ནེ་ད་དང་ཏེ་ནེ་རྒྱ་གར་གཞུང་ངི་ཕྱོགས་ནེ་ཏེ་ནེ་པདྨ་བྷུ་ཤན་ནི་གཟེངས་རྟགས་ཏེ་ནེ་ཐིག་མེད་དེ་ད་ང་ཏང་རྒྱ་གར་གཞུང་ངི་ཐོག་ནེ་ཏེ་ནེ་ཨེ་ཝར་ཌ་རྩ་ཅན་ཅིག་ཕུལ་ལ་མཛད། ཏེ་ནེ་མ་བཀྲ་ཤིས་བདེ་ལེགས་ཐད་པོ་སོང་། ལ་དྭགས་རང་སྐྱོང་ཚོགས་པའི་སྡེ་དཔོན་བཀྲ་ཤིས་རྒྱལ་མཚན་ནིས་དེ་རིང་ཞིང་གཤེགས་དམ་པ་ལ་དྭགས་ཆོས་རྗེ་སྐྱབས་རྗེ་རྟོགས་ལྡན་རིན་པོ་ཆེ་མཆོག་གི་དགོངས་རྫོགས་སི་སྐབས་རིན་པོ་ཆེ་མཆོག་གིས་ཆོས་སྲིད་གཉིས་ཀའི་ཐོག་ནེ་ལ་དྭགས་ཡོངས་སི་མི་མང་ཀུན་ལ་ཞབས་ཏོག་མཚུངས་མེད་ཞུ་མཛད་མཁན་ཀུན་ཡང་ལན་ཅིག་དྲན་ན་མཛད་དེ་ནོག། འི་གནས་ཚུལ་ཀུན་ངེད་ཅག་རང་ལྷན་རྒྱས་ལ་ཨ་ཀ་ཤ་ཝཱ་ཎི་ལེ་ནེ་གསན་ཅེས་ལ་ཕུལ་ལིན་ཅིག་དང་ཡིན། ཟངས་དཀར་ཡུལ་ལྗོངས་སི་མི་མང་ཀུན་ཡོང་ཅེས་ཅན་ནི་ལོག་ས་བའི་འདེམས་བསྐོའི་ནང་ང་ཁག་མང་སང་མང་ཐུགས་ཞུགས་ཅེས་སི་དམིགས་གཞི་མཉམ་པོ་ཟངས་དཀར་རི་SDM དང་སུའིབ་ཊིམ་གཉིས་ཀའི་ཟུང་འབྲེལ་ལ་ཟངས་དཀར་རི་ས་གནས་ནང་ང་ཧ་གོ་སྤེལ་ཅེས་སི་ལས་འགུལ་ཞིག་སྲུལ་ཏེ་ནོག། ཨི་ཏུས་UT ལ་དྭགས་ཀྱི་སྟེཊ་ཨའི་ཀོན་དང་སུའིབ་ཊིམ་མི་ཁག་ཁུར་པ་དཔོན་པོ་ཀུན་ནིས་ཞལ་འཛོམས་སྐྱོད་དེ་ཡོད་མཁན་མི་མང་ཀུན་ལ་འདེམས་བསྐོའི་ཚིར་ཁ་དང་ཕན་ཐོགས་ཀུན་ནི་སྐོར་ལ་ཤེས་རྒྱ་སྤེལ་ལ་མཛད་དེ་ནོག། ཨི་ཏུས་སུའིབ་སྒྲིག་རིམ་མི་ཁག་ཅིག་གི་ཚུལ་ལ་ཡོ་ག་དང་དར་ས་ལི་འགྲན་བསྡུར་ཞིག་ཡང་གྲ་སྒྲིག་མཛད་དེ་ནོག། དེ་རིང་འཛམ་གླིང་སྤྱིའི་ལྡན་ནི་ཀ་ཨ་མ་ལེ་གུན་ནི་ཞག་སྟིན་ཅིག་བཏང་ནོག། ནང་ཚང་ཞིག་གི་ནང་ང་ཕྲུ་གུ་གུན་ནི་སྲ་སྐྱོང་མཛད་ཅེས། སྐུ་ན་སྐྱོད་མཁན་གུན་ལ་ཞབས་ཏོག་ཞུ་ཅེས་དང་ནང་ཚང་སི་ཚིར་ཁ་བདེ་མོ་མཉམ་པོ་འགྲུལ་ཐུབ་ཅེས་མ་ཚད་སྤྱི་ཚོགས་དང་ཡུལ་ལི་ཡར་རྒྱས་སི་ཕི་ཡ་ཨ་མ་ལེ་གུན་ནི་སྐུ་དྲིན་མཚུངས་མེད་ཡོད་མཁན་གུན་དྲན་ཅེས་དང་ཁོང་གུན་ལ་རྩི་བ་ཕུལ་ཅེས་སི་དམིགས་གཞི་མཉམ་པོ་ལོ་གཞུང་དེ་རིང་གི་ཞག་པོ་འཛམ་གླིང་གང་པོའི་ནང་ང་ཨ་མ་ལེ་གུན་ནི་ཞག་གི་ཚུལ་ལ་སྟིན་ཅིག་བཏང་ནོག། དེ་རིང་གི་ཞག་ག་འཛམ་གླིང་གི་ཁག་སོ་སོའི་ནང་ང་སྒྲིག་རིམ་དང་མཛད་སྒོ་སྣ་ཚོགས་ཤིག་གྲ་སྒྲིག་མཛད་དེ་ཨ་མ་ལེ་གུན་ནི་སྐུ་དྲིན་གུན་དྲན་ནིན་ཅིག་ཁོང་ང་རྩི་བ་ཕུལ་ལིན་ཅིག་བཏང་ནོག། བི་ཧར་རི་ཕྱོགས་ནེ་ལ་དྭགས་ཡུལ་ལྗོངས་སི་སོ་ནམ་པ་གུན་ལ་ཡུལ་ཁག་སོ་སོའི་ས་ཆའི་བབས་དང་བསྟུན་ཏེ་ས་ཞིང་བད་གེ་མཛད་ཅེས་སི་ནང་ང་རོགས་ཆེན་མོ་ཞིག་མཛད་དིན་ཅིག་བཏང་ནོག། བི་ཧར་བཙོན་ནེ་བརྒྱུད་དེ་སྔོན་ནི་ལོ་བཅུ་ཕྲག་དྲུག་ནེ་ཕར་ལ་མི་མང་ཀུན་ལ་དགུན་དུས་སི་ནམ་ཟླའི་ནང་ང་ཚོད་མ་སོ་མ་ཐོབ་བཅུག་ཅེས་ལ་གྲིན་ཧའུས་སི་རིགས་སྣ་ཚོགས་ཤིག་མཛད་དེ་བརྟག་དཔྱད་ཀུན་ཆད་མེད་ལ་མཛད་དིན་ཅིག་བཏང་ནོག། ཨི་བཙོན་ནེ་སི་ཚན་རིག་པ་ཌོག་ཊར་ཨ་ནན་ཀུ་མར་ཀ་ཊ་རི་ཡ་བཤད་མཁན་ནང་བཞིན་བི་ཧར་རི་ནང་ང་སྤྱི་ལོ་1964ནང་ང་སྔོ་ཚོད་རྐང་དང་པོ་མཛད་པ་ནེ་ཕར་ལ་དག་ས་ཚུགས་པ་ཡར་རྒྱས་ཆེན་མོ་ཞིག་སླེབས་ཨིན་ཅིག་བཏང་ནོག། As we all know, like Ladakh, it's a very tough terrain, and we have seen the importance of greenhouse in this particular region. Number one, in winter months, things have now changed a bit, but earlier we don't get anything in the month of December, January, and February. And even if we grow crops in outside condition, we hardly get crops from June onwards. So greenhouse is a very important technology. The first greenhouse in Ladakh was established way back in 1964 here at our institute. And then we have come out with several designs. If you go to our field, actually, you will find a large number of greenhouse designs that has been established, and particularly the recent one, the Ladakh greenhouse technology. This is a greenhouse technology we have developed for this particular region. It's totally a farmer-friendly technology where you don't need any power supply, nothing. Like more than 200 greenhouses already established in Ladakh during the last 2 years, and the UT administration is giving 75% subsidy to the farmers for establishing such greenhouse. བོར་ཌར་སེ་ཀུ་རི་ཊི་ཕོར་སི་ཌའི་རེག་ཊར་ཇེ་ནེ་རལ་ནི་ཏིན་ཨ་གར་ཝལ་ལིས་པན་ཇབ་བི་ནང་ང་པ་ཀི་སི་ཐན་དང་ཐུག་སྟེ་ཡོད་མཁན་ས་མཚམས་སི་ཡུལ་ཁག་གུན་ནི་ཞག་གཉིས་སི་གཟིགས་སྐོར་མཛད་དེ་ནོག། ཨི་ཏུས་ཁོང་ངིས་ཡུལ་ལི་ས་མཚམས་གུན་ནི་ཀ་སྐོས་ཏེ་ཡོད་མཁན་དམག་མི་དཔོན་པོ་དང་ཁྱོག་ཐོང་གུན་དང་མཉམ་པོ་ཞལ་ཕྲད་མཛད་དེ་ས་མཚམས་སི་སྲུང་སྐྱོབ་དང་ལོག་ས་བའི་འདེམས་བསྐོ་དང་འབྲེལ་ཏེ་སྲུང་སྐྱོབ་བི་གྲ་སྒྲིག་གུན་ནི་སྐོར་ལ་རྒྱུས་ཅོ་མཛད་དེ་ནོག། ཨིན་ན་ཏུས་ལ་ཁོང་ངིས་ཨམ་རི་ཚར་རི་ནང་ང་ཡོད་མཁན་ཨ་ཊ་རི་ས་མཚམས་སི་ཉེ་འཁོར་ལ་BSF བི་ཆ་དར་ཚང་མའི་སང་ཆེ་ཤོས་པ་ར་མཛད་དེ་ནོག། ཨིན་ཌི་ཡན་པི་རི་མི་ཡར་ལིག་ནང་ང་མདང་ཀོལ་ཀ་ཏ་ནའིཊ་རའི་ཌར་སིས་མུམ་བའི་ཨིན་ཌི་ཡན་སི་ལ་རན་18ནེ་ཕམ་བཀལ་ཏེ་ནོག། དེ་རིང་IPL ལི་འགྲན་བསྡུར་གཉིས་རྩེན་ཅིག་བཏང་ནོག། འགྲན་བསྡུར་དང་པོ་ཅེན་ནའི་MA ཅི་ཏམ་བ་རམ་སི་ཊེ་ཌི་ཡམ་མི་ཀ་རྩེས་ཏེ་ཅེན་ནའི་སུ་པར་ཀིང་སིས་ར་ཇི་སི་ཐན་རོ་ཡལ་སི་ལ་ཝི་ཀེཊ་5ནེ་ཕམ་བཀལ་ཏེ་ནོག། ཡང་འགྲན་བསྡུར་གཉིས་པ་དག་ས་ཕི་ཏོག་གི་ཆུ་ཚོད་7དང་ཕེད་དི་ཀ་རོ་ཡལ་ཅེ་ལེན་ཇར་སི་བེང་ལོར་དང་ཌེ་ལི་ཀེ་པི་ཊལ་གཉིས་ཀའི་བར་ལ་འགྲན་བསྡུར་རྩེ་ཅེས་ཨིན་ནོག། རྟིང་མཇུག་པའི་ཀ་གནས་ཚུལ་ཁག་ཅིག་གུན་ངེ་ཅག་རང་ངིས་ཡང་ལན་ཅིག་ལྡབས་ཏེ་གསན་ན་མཛད། ལོག་ས་བའི་འདེམས་བསྐོའི་ཁག་བཞི་པའི་ནང་ང་ཡུལ་ལི་རྒྱལ་ཁག་དགུ་དང་དབུས་གཞུང་མངའ་སྡེ་གཅིག་གི་ནང་ང་ཐོ་རེས་འདེམས་བསྐོ་ཆ་ཅེས་ཨིན་ནོག། འདེམས་བསྐོའི་སྐོར་རི་ཀ་མི་ཤན་ནིས་ཐོ་རེས་སི་འདེམས་བསྐོ་དང་འབྲེལ་ཏེ་གྲ་སྒྲིག་གུན་ཆ་ཚང་མཛད་དེ་ཡོད་དེ་ནོག། ལ་དྭགས་དབུས་གཞུང་མངའ་སྡེ་མཐོ་རིམ་ཡོན་ཏན་ལས་ཁག་གི་ཀ་མི་ཤི་ནར་སེཀ་རེ་ཊ་རི་པདྨ་དབང་མོས་རྡ་ར་སི་གོ་ཝར་མེནཊ་ཌིག་རི་ཀོ་ལེཇ་སི་གཟིགས་སྐོར་མཛད་དེ་ནོག། ཡང་དེ་རིང་འཛམ་གླིང་སྤྱིའི་ལྡན་ནི་ཀ་ཨ་མ་ལེ་གུན་ནི་ཞག་རྩེན་ཅིག་བཏང་ནོག། ཡང་ནང་ཚང་སྤྱི་ཚོགས་དང་ཡུལ་ལི་ཡར་རྒྱས་སི་ཐོག་ག་ཨ་མ་ལེ་གུན་ནི་ཞབས་ཏོག་མཚུངས་མེད་ཞུ་ཡ་མཛད་མཁན་གུན་ལ་རྩི་བ་ཕུལ་ལིན་ཅིག་བཏང་ནོག། ཨ་ཀཱཤ་ཝཱ་ཎི་ལེ་ནེ་ད་གནས་ཚུལ་ཐོན་ཁ་ས་ད་ངེ་ཅག་རང་ངིས་འབྲེལ་ཆ་ཚ་ན་མཛད།